विश्वास कर दीपा मु तुमको बहुत भल पाए मो जीवन ठार अधिक भल पाए प्रेम गोटे डिमिरी फुल ताकू जमा देखी हुए ना नहीं दीपा मो पाई प्रेम हेउची काकर भिजा गंग शिउली फुल सकाळु झड़ी पड़े सिना हेले बास्नारे महकु प्रेम पाई तुम मन में एते अहंकार कहीं अहंकार करूनी दीपा बरम एटा मोर आत्मविश्वास प्रेम पाई दरकार पड़िले मु नियारे चली पारे समुद्र डेई पारे कंटारे सोई भी पारे तुम ये सब काम करी ए बाबू मसाई चले चले पारिबो कहो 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 नहीं मैडम मु ताको एबे कहबी भाई चले चले पारिबो नहीं नहीं मैडम ए देख तली आपने टली कौन पाइले ये मो बड़ भाई को टली मो बड़ भाई को नदी को रथ कौन तुम मैडम आप चुप रहतनी ए टली आप कौन पाइले तो भाई देइछि तो भाई ए टली की बिक्री करी बिक्री करी देइछि ए बंसी बिक्री करी देइछि निछो आज तो भाई मो पाखरे गोटे गोला आहा एकुटिया तो भाई नुह तमे समस्ते मो पाखरे गोला कौन तू मैडम मो भाई रे कौन है मैडम कौन तू चुप रहतनी मैडम मो भाई रे कौन है मरिनी बंची मो ताको ए पर्यंत बंचेई रखी तमे दी जण होच गोटे टली वालार भाई भौणी बड़ बड़ सहर रे रही बड़ बड़ स्वप्न देखुच ए सब मो टंका जो एसपी कलेक्टर हवा पाई भाबुच से सब भी मो टंका तम पाठ पढ़ा केवल मो टंका आई मीन तमे दी जण होच मो इन्वेस्टमेंट नहीं मैडम तेणु मु जमीती कहबी तमे सेमिति करी मोट कहले तमे उठीब मु बस कहले तमे बसीब हम आगुटी हलैले तमे दी जण नाचिब नहीं मैडम तानले तानले तम भाईटा को मारी देबी नहीं आपण कहिबे जदी ऋषि दधीजी भली मो मेरुदंड काढ़ी आपण पाद तले थोईदेवी राजशिवी परी मो धर पुड़ा पुड़ा मांस सब निकी जाता आपण हाथ में धरदेवी मोर जहाँ करवा कथा करंतु मो भाईर किसी क्षति करंतु मैडम किसी क्षति करंतु मो भाई ब्रावो ब्रावो माय चाइल्ड ब्रावो साइन डेंजर साइन हसीले स्वीट हसीना रागिले नागिन हाय चला चला ए टली को भाई चला हाय भलरे टली चलेबो ना देखिबो चलेबो ना देखिबो नहीं मैडम नहीं आपण हाथ जोड़ुछि मैडम तांको छाड़ी दियंतु आपण आपण जोठी कहबे जता बळे कहबे जाको कहबे मु ताको बाहर नहीं मैडम हेले ए टली को आपण गोइठा मारतुनी मैडम कारण ए टली देहर गोड़ बाजिले ए सागर नाहकर छातीटा केरा केरा ही फाटी जीव मैडम आपण को पाई गोटे निर्जीव टली हेई पारे हेले ये पर मो बड़ भाई को नंदी घोष रथ हाथ जोड़ुची मैडम गोड़ मारंतुनी ता देहरे गोड़ मारंतुनी ओ बुझिली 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 कथाटा मु एते बेले के बुझिली तम भाई ना तुम भाई बहन टीचर को बहुत भल पाए एमती कि तो तोरे से माटी पड़े धरवा को देनी हाँ तू कहू कौन ना ये टली हूँ तो भाई रो नंदी घोष
चला चला ए टोली को चला भाई चला देखुଛୁ देखुଛୁ सेठी जो पत्थर गदा है से देखि पारुछु से पत्थर सब ए टोली रे लदीबो ए पत्थर लदा टोली की केवल तू ही टाणी ନାଇଁ ମ୍ୟାଡାମ ମୁଁ ତମକୁ ହାତ ଯୋଡୁଛି ସାଗରକୁ ଆପଣ ଛାଡି ଦିଅନ୍ତୁ ସାଗରକୁ ମୁଁ ଏବେ ଏଇ ମୁହୂର୍ତ୍ତରେ ବୁଲି ଯିବି ଆଉ ତାଙ୍କ ମୋ ଭିତରେ ସବୁ ଥିବା ସମ୍ପର୍କକୁ ମୁଁ ଏଇଠି କାଟିଦେବି ମ୍ୟାଡାମ ଆପଣ ଯୋଉଠି ଚାହିଁବେ ଯେତେବେଳେ କହିବେ ମୁଁ ସେଇଠି ଭାବି ପ୍ରତିବାଦ କରିବିନି ମୁଁ ଆପଣଙ୍କୁ ହାତ ଯୋଡୁଛି ଆପଣ ତାକୁ ଛାଡି ଦିଅନ୍ତୁ ସେ ଟଲି ଚଲେଇ ପାରିବେନି ଏତେ କଷ୍ଟ ଦିଅନ୍ତୁନି ମୁଁ ଆପଣଙ୍କ ଗୋଡ ଧରୁଛି ମୁଁ ଆପଣଙ୍କ ରହିଯାଅ ଦୀପା ଆମ ପ୍ରେମକୁ ଏତେ ଶୀଘ୍ର ମରିଯିବାକୁ ଦିଅନି କାହିଁକି ନା ପ୍ରେମରେ ଏତେ ଶକ୍ତି ଅଛି ଯେ କି ଦୁର୍ବଳକୁ କରିଦିଏ ଆଲେକ୍ଜାଣ୍ଡାର ଶକ୍ତିଶାଳୀ କରିଦିଏ ବୀରୁ ମୁଁ ଦେବି ମ୍ୟାଡାମ ଆପଣଙ୍କ ଆଖି ସାମ୍ନାରେ ମୋ ପ୍ରେମର ପରୀକ୍ଷା ମୁଁ ନିଶ୍ଚୟ ଦେବି ପ୍ରେମ ପାଇଁ ତମେ କଣ ଏତେ ପାଗଳ ହେଇଗଲ ତମର ସେ କୋମଳ ହାତରେ ତମର ସେ କୋମଳ ପାଦରେ ତମେ କଣ ଟଲି ଚଲେଇ ପାରିବ ଟଲି ନୁହଁ ଦୀପା ବରଂ କୁହ ମୋ ବଡ଼ ଭାଇ ମୁଁ ଟଲି ଚଲେଇବାକୁ ଯାଉନି ଦୀପା ମୁଁ ଯାଉଛି ମୋ ବଡ଼ ଭାଇ କୋଳରେ ବସିବା ପାଇଁ ଏ ଦୀପା ଆମ ପାଠ ପଢା ବନ୍ଦ ନ ହେଇଯାଉ ମୋ ମୁଣ୍ଡ ତଳକୁ ନ ହେଇଯାଉ ଏଇ ଦୁନିଆ ଦାଣ୍ଡରେ ମୁଣ୍ଡ ଟେକି ବାଟ ଚାଲି ବୋଲି ମୋ ଭାଇ ପରା ତା ସର୍ବସ୍ୱ ବିକି ଦେଇଛି ଆଜି ମୋ ପ୍ରେମର ଯୁଦ୍ଧରେ ମୋ ଭାଇଟା ମତେ ହରେଇ ଦବ একথা তবে বিশ্বাস করিবার তো কেমিতি দীপা এ দীপা মো দেহর শিরা পশিরারে এই টলি ভুয়া টঙ্কা প্রবাহিত হেউছি এই টলি ভুয়া টঙ্কা এই সাগর নাহকর নিঃশ্বাস প্রশ্বাসরে প্রবাহিত হেউছি কেতে বড় বড় বিপদরে টলি আমাকে উদ্ধার করিছি দীপা দিনটিয়ে বি উপাস রখিবাকু দেইনি বিশ্বাস রখ দীপা আজ মো প্রেমর যুদ্ধরে মো ভাইটা মতে কেবে হরেই দবনি ମୁଁ ଦେବି ମ୍ୟାଡାମ ଆପଣଙ୍କ ଆଖି ସାମ୍ନାରେ ମୋ ପ୍ରେମର ପରୀକ୍ଷା ମୁଁ ନିଶ୍ଚୟ ଦେବି ନିଶ୍ୱାସ ଏମିତି ଏକ ପର ସମୟ ବିଶ୍ୱାସରେ ପଥର ଝରାଇ ପାରେ বিশ্বাসরে পড়ে দিল টোপে সিন্দুরা ঠাকুর পালটি কথা কহে পথরা সেই বিশ্বাসକୁ କରି মহা দেখা দବାକୁ যায় সে প্রেমর পরীক্ষা সন্দেহর শিকুଳି তু কাহিকি রে বাধু কিয়ে তা দুঃখর সুখর বধু কিয়ে তা দুঃখর সুখর বধু দুঃখর সুখর দরদি বধু দুঃখর সুখর দরদি বধু দাঁড়িয়া কুড়ারা দরদি বধু দাঁড়িয়া কুড়ারা দরদি বধু দরিয়া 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 কুড়ারা দরদি বধু ଏକ ବିଶେଷ ଘୋଷଣା
ମୁଁ ତମର ସେଇ ସଂକ୍ରାନ୍ତି ଭାଇ ନା ତମେ? ଭାଇନା କଣ? ଆଉ ମୁଁ ଏ ନାଚ ପାର୍ଟିର ମାଲିକ। ମତେ ଭାଇନା ଡାକୁଛୁ? ଆଉ କଣଟା ଡାକିବି? ତତେ ମୋ ନାଚ ପାର୍ଟିରେ ହିରୋଇନ କଲି ବୋଲି ହଁ। ତୁ କଣ କିଛି ବୁଝିପାରୁନୁ? ନାଇଁ, କଣ କହୁନ? ହାଁ? ହାଁ? କଣ ଡାକିବି? ଏ କଣ ଭାଇନା ଡାକିଦେଲୁ ଆଉ କଣ ଡାକିବି? ତତେ ପୁଣି ବୁଝେଇବାକୁ ପଡିବ। ତଥାପି ବୁଝିବାକୁ ପଡିବ ନା, କଣ ଡାକିବି? ବୁଝେଇବାକୁ ପଡିବ। ହଁ। ଲାଜ ଲାଗେ। ଇଏ ତମକୁ କେବେଠୁ ଲାଜ ମାଇଲାଣି? ଦେଖି କଣ ଡାକିବି କହିଦେଲ? ତୁ ଟିକେ ସିଆଡେ ଆନା। ସିଆଡିକି ଗଲେ। ଆଚ୍ଛା ହଉ। ପ୍ରିୟ ଆଚ୍ଛା। ପ୍ରିୟତମ ପ୍ରାଣ ପ୍ରିୟ। ଟୋଟାଲ ଅନେଇଲ, ତମେ ଉପରେ ଉପରେ ମଙ୍ଗଳବାର କରୁଛ। ଏଇଠି ଅନେଇଲ, ତମେ ସତରେ ଇଏ ଲୋକଟି ଆଉ। ନା ତମକୁ ଆଉ ମୁଁ କଣ କହିବି କହିଲ? ଆ ତମେ ମତେ ଆଗ ବାହୁଅ, ତାପରେ ମୁଁ ଡାକିବି ପ୍ରିୟ ପ୍ରିୟତମ ପ୍ରିୟତମ ସବୁ ଡାକିବି ତମକୁ। ମୁଁ ତ ସେଇଆ କହୁଛି। ଆମର ରମେଶ ଭାଇ ଗୋଟେ ନୂଆ ମଠ କରିଛି। ଚାଲେ ତାରି ପାଖରେ ବରଣଟା ପକେଇଦବ। ଛାଡ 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 ମୋର ଅଞ୍ଚଳ ଯମୁନା ଯିବି ମୁଁ ନାଗର। ଛାଡ ଛାଡ ମୋର রে পাপিষ্ট রাবণ ছাড়ি দিও সীতাকু মোহর অবিলম্বে বন্দিবি রাবণ। রে রাবণ এই ছাড়িলি মুহি ব্রহ্মাস্ত্র সম্ভালে এথারা। ଆରେ ମଜିଆ ଅବଳଟାରେ ତୁ ପାଖିରା। ଆଉ କଣ ଚାଲିଛି? ଏଠି ଆଖେଡ଼ା ଚାଲିନି ରେ। ସେ କୃଷ୍ଣଙ୍କର କେଇଟି ଯୁଗଳ ବନ୍ଦୀଟା ମୁଁ ତାକୁ ଶିଖଉଛି। ଶିଖଉଥିଲ ମତେ ଟିକେ ଶିଖେଇ ଦଉନା। ତୁ ଶିଖେଇବୁ? ହଁ ହଉ ହଁ ହଉ ହଉ। କେମିତି କେମିତି ଏଇଠି କେମିତି? ଚାଲୁ ଚାଲୁ। ହେଇଗଲା। କଣ ଫୁସ ଫୁସ ହଉଛ? ମାନେ କଣ ଫୁସ ଫୁସ ହଉଛ? କଣ ଯୁଗଳ ମୁରତି ଉପରକୁ ପଳେଇଲ? ମାନେ ଯୁଗଳ ମୁରତି ଉପରକୁ କଣ ପଳେଇଲ? ତମେ ପରା ଏଇନେ ଟିକେ ଆଗରୁ ମତେ କହୁଥିଲ ମୁଁ କୁଆଡେ ସୀତା, ତମେ ମୋ ରାମ, ଇଏ କୁଆଡେ ରାବଣ। ସାଙ୍ଗେ ସାଙ୍ଗେ ନାଟ କରୁଛେ। ରୋଷେଇ ତମେ କଣ ନାଳଉଛ? ମୋ ମାଇପର ମୁଁ ଗୋଟିଏ ବୋଲି ଘଇତା ମତେ କହୁଛି ପୁଣି ନାଳଉଛ। ମୋର ସେ ନାଳୁଆ ପ୍ରକୃତି ନାହିଁ। ଆଉ ସମସ୍ତଙ୍କର 10-10ଟା ମାଇପ, ୟାର ଗୋଟିଏ ମାଇପ। ଗୋଟେ ମାଇପ ଟିକେ ଅନାଉ ବା, ଏଇନେ ଟିକେ ପୂର୍ବରୁ ନାଳଉ ନଥିଲ, ଏଠି ଟାଣିକି ଧରି ନଥିଲ ମୋ କାନିଟାକୁ। ପରା ହଁ? ପରା ନା ତା ଆରଟା ଦେବି ଯେ ଗୋଟେ ଚଟକଣି। କଣ କଥା ତୋ ମୋ ଭିତରେ ରହିବ। ନା ମୋ ମାଇକିନା କୋଉଠି ବସି ମାଇକିନା କୋଉଠି ବଇଛ କିଏ? ପାଖରେ ବର୍ତ୍ତି କୋଉଠି? ଏଇଠି ଭାଉଜ। ନାଇଁ ମୁଁ କାହାକୁ ଏ ବଜିଆ ହଁ ଆଜିଠୁ ମୁଁ ଏ ସୀତା ଚୋରି ନାଟକରେ ହଁ ଆଉ ରାବଣ ହେବି। ଏ ଗୋସେଇ
ଆଉ କିଏ ରାବଣ ହବ? ତୁ ହବୁ ରାବଣ, ମୁଁ ହେବି ରାମ। ଏ ଶଳା ଗାଲରେ ମାଉଁସ ନାହିଁ, କୋଉ ଆଙ୍ଗଲରୁ ଆଙ୍ଗ ଚେହେରା କହୁଛି କହିଲ ରାମ ପରି ଦିଶିବେ ଗୋସେଇ। ରାବଣ ରୋଲରେ ନିଶ ଲଗେଇ ଦଉଛ ବୋଲିକି ଫେସ୍ କଟିଂ ଜଣା ପଡୁନି। ହୟ ଗୋସେଇ, ତମର ତ ସବୁ ଦୋହଲୁଛି, ତମର କଣ ଏମିତି ହଲୁଛ? ଓରେ କାଳିଆ ଭୁଆ, କେତେ ତ ଦିନରେ ଦିନ କଣ, ନୋ ନୋ। ରାତିରେ ତ ପେଚାଙ୍କ ଭଳିଆ କଣ ଜୁଳୁ କରି କଣ ଅରେ ମୋ ନାଚ ପାଟିରେ ତତେ ହିରୋ ରୋଲ ଦେଲି ବୋଲି ତୁ କଣ ମାଷ୍ଟର ଫାଷ୍ଟର ତ କିଛି ମାନୁନୁ, ମୋ ମୁଣ୍ଡରେ ବସିଲୁଣି। ଶୁଣ, ହଁ ଆଜି ତୁ ଏଇ ନାଟକରେ ହଁ ମୁଁ ହେବି ହିରୋ, ତୁ ହେବୁ ଭେଲିଆ। ଏ ଗୋସାଇ, ମୁଁ ହେବି ହିରୋ, ତମେ ହବ ଭିଲିଆନ। ଏମିତି କଣ ଗୋଟେ ହଉଛ? ସମ୍ଭାଳ, ଅସମ୍ଭାଳ ହଉଛି। ରୁହ, ଥୟ କର, ତମ ଭଲ ଛଳା ନନସେନ୍ସ ଆଜି ଗୁଡା। ଫାଇନାଲ କରିଦବା ହେଲା। ଫାଇନାଲ ଏଇ ଯେ ଗୋଟେ କଣ୍ଡିସନ ମୋର। କଣ କଣ୍ଡିସନ? ଏ ଶୁଣ, ଏଡେ ସିଆଡ କୁଆଡେ ପଳେଇ ଯାଉଛ ବା? ଶୁଣ ଆଗ, କଣ ଫାଇନାଲ କରୁ? ଗୋଟେ ତମ ଦି ଜଣ ଭିତରେ କମ୍ପିଟିସନ ହବ, ସେଥିରେ ଯିଏ ଜିତିବ ହେଲା ସିଏ ହିରୋ ହବ। କଣ ମୋ କଣ୍ଡିସନ ରାଜି? ରାଜି ତ? ଶଳା, ଆ କଥାରେ ତ ମାନିବାକୁ ପଡିବ, ନହେଲେ ହାତରୁ ଗିନିଚେ ଖସିଯିବ ଆଉ ବଜେଇବାକୁ ଥିବ। ଭାଇନା ନାଇଁ ନାଇଁ, ମୁଁ ସିଆଡେ କଣ ଭାବୁଥିଲ? ନାଇଁ, ମୁଁ କଣ କହୁଥିଲି କି ହଁ ହଁ ହଁ, ମୁଁ ତମ କଥାରେ ରାଜି। ରାଜି। ସେ କାଳିଆ ଭୁଆକୁ ପଚାରିଲୁ ରାଜି। ଏ ମୁଁ ରାଜି। ଏବେ କୁହ, ଆମ ଭିତରେ କୋଉ କମ୍ପିଟିସନ କରିବ? ପୁରା ପୌରାଣିକ ଷ୍ଟାଇଲରେ, ପୌରାଣିକ ଷ୍ଟାଇଲରେ? ପୌରାଣିକ ଷ୍ଟାଇଲରେ ପୁରା ଭୀମ। ଭୀମ? ହଁ, ଭୀମ ଦୁଶାସନ ବେଳେ ପୁରା ମଲ୍ଲ ଯୁଦ୍ଧ ହବ। ହଁ, ରାଜି ତ? ରାଜି। ରେଡି ତ? ତାହେଲେ ହେଇଯାଉ। ଏଇ ଗୋଟେ କଥା, ହଁ କେତେ ମଲ୍ଲ ଯୁଦ୍ଧ କରି କରି ମୁଁ ଆଇଛି ନା ଆଉ। ହଁ ହଁ, ଜଣା ଏଇଟା ପଡୁଛି, ଗୋଟେ କଥା। ତମ ଚେତିସ ଦେଖିଲେ ଜଣା ପଡୁଛି। ମୋ ଚେହେରା ଖଣ୍ଡେ ପାଇଛି ଆଉ। ହଁ, ରେଡି? ଏ ଜିତୁ ଭାଇ, ବଜା ସେ ପୌରାଣିକର ଭୀମ ରଡି ବାଦ୍ୟଟାକୁ ବଜା। ଏ ଜିତୁ ଭାଇ, ବବୁଲୁ ଭାଇ, ତମକୁ ଭାଇନା ଗୋସେଇ ପୁରା ପାଣି ପିଇଲା ଯାକେ ବଜେଇବ। ତମକୁ ମୋ ରାନୀ ଭାଉଜର ରାଣଲୁ। ଓ ଲାଇଟି ଭାଇ, ଓ ଲାଇଟି ଭାଇ, ଏ ଚିକ ଚିକ ଲାଇଟଟା ହେଇକି ଲଗେଇବୁ ଯେ ତାକୁ ପୁରା ଦିଚକ କରିଦେବି। ହଁ ଜିତୁ ଭାଇ, ଚାଲୁ ଚାଲୁ। ଭାଇନା ତମର ତ ହଲୁଛି, ମାନେ ମାନେ ତମ ବଡି ହଲୁଛି। ହଁ, ତମର ବଡି ହଲୁଛି। ହଲୁଛି ହଲୁଛି। କହ, କଣ ହଲୁଛି? ଏଇ ଯୁଦ୍ଧରେ ହଁ, କିଏ ଜିତିଲା? ମୁଁ ସେଇଟା ଫାଇନାଲ କରିପାରିଲିନି। ଛି, ଗୋସେଇ, ଗୋସେଇ, ତମେ କଣ ପାରିଲ? ନାଇଁ ଭାଇ, 10 କାମ ଗୋଟେ ପଡିଥିଲା। ହଁ। ବ୍ରାହ୍ମଣିଆ ଲୋକ ତ ଓହୋ। ଲୋଭ ସମ୍ଭାଳି ପାଇଲେନି, ହଁ, ହଁ। ଅତ୍ୟଧିକ ହେଇଯାଇଛି। ହଁ। ହଁ ହଁ, ପେଟ ଟିକେ ଗ୍ୟାସ ଧରିଛି ଆଉ। ବ୍ରାହ୍ମଣିଆ ଲୋକ ତ ପୁରୀ ଡାଲମା ଫ୍ରିରେ ପାଇଲେ ଚୋରିକିଆ ଗିଳି ଦେଇଛନ୍ତି। ଖାଇଦେଲା ପରେ ଅଧିକ ଯାହା ହବା କଥା ସେଇଆ ହଉଛି ଆଉ। 33 ବଟି ତ? ହଁ, ହଁ, ଡବଲ ଇଞ୍ଜିନ। ହଁ, ଆଉ ଆଗ କହ, ଭାଉଜଙ୍କୁ ଡବଲ ଇଞ୍ଜିନ। ଏଇ ନାଟକରେ ହଁ। କିଏ ହିରୋ ହବ? ନାଇଁ ସେ କଥା କଣ କି,
ଫାଇନାଲ କରିପାରିଲିନି ହେଲା ଆଉ ଥରେ ଗୋଟେ ପରୀକ୍ଷା ହବ ହଁ ଆଉ ଗୋଟେ ସେଇଟା ପରୀକ୍ଷା କଣ ସେଇଟା ପରୀକ୍ଷା ଶୁଣ ସେଥିରେ ଯିଏ ଜିତିବ ହଁ। ସିଏ ହିରୋ ହବ ହେଲା ତମେ ଦି ଜଣଙ୍କ ଭିତରେ ଗୋଟେ ନାଗିନ୍ ଡ୍ୟାନ୍ସ ହବ ନାଗିନ୍ ଡ୍ୟାନ୍ସ ନାଗିନ୍ ଡ୍ୟାନ୍ସ ଖୁମ୍ପିବ ଖୁମ୍ପିବା ଏ ବୋପା ସେଥିରେ ଯିଏ ଶଳା ଜିତିବ କଞ୍ଚା ହଳଦୀ ଲୋ ହେଁ ଏ ନାଗିନ୍ କେତେବେଳେ କଞ୍ଚା ହଳଦୀ ଥିଲା ନାଇଁ ପୁରା ନାଲି ଇସ୍। ଛାଡ କଞ୍ଚା କଣ ହଳଦୀ କହୁଛି କାଇଁ ଗୋଟେ ଏମିତି ହଉଛ ବା ହେ ତମେ କାଇଁ ହଉଛ ବା ଆଉ ତମେ ରାନୀ ଅପାକୁ ରାନୀ ଭାଇ କରି ସାରିଲଣି ତମର ଆଉ ଅଛି ନା ତମ ଚେତିସ ଅଛି ଛାଡ ସେ କଥା ତମ ଦି ଜଣଙ୍କ ଭିତରେ ଗୋଟେ ନାଗିନ୍ ଡ୍ୟାନ୍ସ ହଉ ହବ ଚାଲୁ ସେଥିରେ ଯିଏ ଜିତିବ ସିଏ ହିରୋଇନ ଦେଖିଲ ମୁଁ ଏନେ ହିରୋଇନ କହିଲି ହିରୋ ହବ ଏ ବୋପା ଅରେ ପୌରାଣିକ ନାଟକରେ ହରା ଶ୍ରୀଦେବୀର ନାଗିନୀ ଡ୍ୟାନ୍ସ କୁଆଡୁ ଆଇଲା ତମକୁ ଯେତିକି କୁହ ତମେ ସେତିକି କରୁନ ଶ୍ରୀଦେବୀ ଆଡେ କାଇଁ ପଳଉଛ ବା ତମ କହିବ ମୁଁ ପୁଣି ପାରିବିନି ପାରିବ ତ? କହିଲେ ତମ ଗୋଡ଼ ପାରିବ ତ ଏ ଜିତୁ ଭାଇ ଟିକେ ଭଲେଇକି ଦେ ରେ ରାନୀ ଭାଉଜକୁ ରାନୀ ନାନୀ ଅପା ଭାଇ କଣ କାଳିଆ ବୁଆ। ଦେଲେଣି ଲଗା ଏଇ ଭାଇ ତତେ ମୋର ପାଣି ପିଇବ ପାଣି ପାଣି ଅପେକ୍ଷା କର ପାଣି ଅପେକ୍ଷା କର ପାଣି ମୁଁ ନେଇ ଯାଉଛି ଅପେକ୍ଷା କର ପାଣି ଅଧିଆ ଭାଇନା ଭାଇନା ତମର ହେଲା କଣ ତଳକୁ ପଳେଇଥିଲା ହଁ ଏ ନାଗିନା ଡ୍ୟାନ୍ସ ରେ ଉପରକୁ ଉଠିଲା ଇଏ କଣ ବା ଏ ବାୟୁ ଉଠିଲା ବାୟୁ ଉଠିଲା ଅଧିକ ଗିଳିଲେ କଣ ହବ ଯାହା ହବା କଥା ସେଇଆ ହେଇଯାଇଛି ଆଉ ହବ କଣ ଅବସ୍ଥା ତମେ ତ ନାଗିନ୍ ନାଚୁ ନଥିଲ ମତେ ଯେମିତି ଲାଗିଲା ଗୋଟେ ଧଣ୍ଡ ବାହାରିଛି ଏଠି ହଲୁଛି ଧଣ୍ଡଟେ ହେଇଛି ପାଣି ଆଇଲା ନା ସେ ଭତିଆଟା ଯାଇକି ଘର ଭିତରେ ଶୋଇ ପଇଲା ଆରେ ମୋ ତଣ୍ଟି ଶୁଖିଗଲା ପାଣି ନଉଛି ଅଧିଆ। ଅପେକ୍ଷା କର ଆଉ ଦେଖେ ଆ ଜଲ୍ଦି ଓହୋ ଗିନି আর সে আইলা না কুয়ারে কো ঘর ভিতরে আউছি পড়ে অপেক্ষা কর আউছি এ বেকে আর নয় নাই আর ওইটা ট্যাপ মোড়িকে পানি আনিও না আর ধুলা ফুলা তু ধরি দিকে দিয়ে মু দিকে মো জীবন ছাড়ি দে পানি নিও পানি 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 আনিছু হ্যাঁ পানি পানি পিও আরে ভাতিয়া ও এ পানটা কো খারি খারি লাগুছি কি রে ତମ ତଣ୍ଟି ଶୁଖି ଯାଇଥିଲା ତ ସେମିତି ଲାଗୁ ତମ ପାଟି ପିଇ ଦିଅ ହଁ ଠିକ ହେଇଯିବ ପାଣି ଚାହା ହଁ। ଜର ହେଇଥିଲା ତ ପାଟିଟା ପାଣି ଚା ଲାଗୁଛି ଆଉ আরে ভাতিয়া এ পানটা তো ঘরু আনিছু তো ହଁ ଗରୁ আরে ঘরু আনিছু না আর কোঠু আনিছু ନାଇଁ ଘରୁ ঘরু ঘর আনিছু ঘর ঘর কাই ভাউଜ কହୁଥିଲି କି ଲଘୁଚାପ ବର୍ଷାରେ ଗୋସାଇ ତମେ କଣ ପାଡ଼ିଲ କି ଗନ୍ଧ ଲୋ ଗୋସାଇ ତମେ 2 ଚାମଚ ହଗି ଦେଲ ନାଇଁ ରେ ଡ୍ୟାନ୍ସ ହବ ଡାଲମା ଖାଇକି ପେଟଟା ଗ୍ୟାସ୍ ହେଇଯାଇଥିଲା ତ ଏଇ ଡିଟେଲ ମିଶା ପାଣି ପିଇକି ସବୁ ଗ୍ୟାସ୍ ବାହାରି ପଇଲା ହଁ ଆଚ୍ଛା କହିଲୁ ହଁ ଏ ପାଣିଟା ତୁ ଆଣିଲୁ କୋଉଠୁ ପାଣି ପମ୍ପ ତ ଖରାପ କୋଉଠୁ ଆଉ ଆଣିବି ମତେ ଜୋରେ ମୁତ ଲାଗିଲା ବୋତଲ ଖୋଲିଲି ଠିପି ଖୋଲିଲି କାହିଁ ତାକୁ ତଳେ ପକେଇକି ଆଉ ନଷ୍ଟ କରିବି ଯେ ସିଧା ବୋତଲରେ
सुंदरी नहीं तो कहीं जाने करी देखिली काली देखिली देखिली झिया पणे डोरी परी एते सुंदरी नहीं तो कहीं जाने तोर मार बलिया गोरा गाल रे संख मल मल गोरा देह रे नहीं जमा तोटे मसका मुड़ा छपा तू राती रे सोच बोधे लगे कि मसा धूप तू राती रे सोच बोधे लगे कि मसा धूप मामुने लो मामुने मामुने लो मामुने दोगा दो गाड़े रे बसाइला बटुगा तो दे सन मद खाइता बटुगा तो दे सेल्फ रे पुरई बटुगा तो दे मीडिया रे घुरईवा रागी बनु जमा हम प्रेम जदी वायरल होई जीवा कोण हबो ଏକ ବିଶେଷ କଥା आदर्श मते देखी तबे आश्चर्य गल ना वो जाड़ी थी तम घरे मते देखी तबे तम आखी को विश्वास करि पारन ये आदर्श इट्स ट्रू बाबा वो तम स्तंभ का आदर्श किए अरे किए तमे अरे एठी काहे गेसो हमर एठी काम कोन अछि वो जाड़ी छी आदर्श तबे मो पर अभिमान करिछो तू तांको पर राखिया कथा से मो पर राखिछो अच्छा आदर्श 3 मास हेलानी तमे मो कांटेक्ट रे ना कॉल कले कॉल रिसीव करलो मेसेज कले मेसेज रिप्लाई दउनो ए आदर्श कोन हिची तमरो आदर्श तू पचर जे पर कोन हिची आदर्श तमे किछ कहबनी तो ए आदर्श काडो लेला अरे मते चाहो तो टिके ए आदर्श तमे मते अवॉइड करछो ना जदि मते अवॉइड करछो ना तार सत कहूची मु एठु चली जिबी एया चाहूछ ना मु एठु चली जाय बोली तारे ठीक अछि मु चली जाउची फिल्म बारा पक्षी नीड़ मते देलु प्रेम जानिबा गरु प्रेम मते कलु फिल्म बारा पक्षी नीड़ मते देलु प्रेम छाड़ी मागरु मते प्रेम कलु एमितिका गोटे गीता एमितिका गोटे गीता ए आदर्श कोन हिची मु भलो आबर जानिथि मो बाबू को केमिति बनिया को पड़े ए आदर्श तमे कोन भाबुथिल तमे मते कहिता तो एठी चली जाबु चली जाइतादी जम्मा जाई न थाती हमें सतरे चली जाओ सामुका केवल घर नुहे मो जीवन नु मध्य चली जाओ मो जीवन प्रत्येक प्रांत बिंदु रे चोरा बालीर भरपूर सामुका अच्छा अरे पाद रखिब तो बाली दबी जीव जीवन रे केबे भी ऊपर उठी पारिबनी सामुका केबे नुह मु जानी छ तमे नाटक करछो ए आदर्श मु देखुछि ए केते दिन भीतर ना तमे अनेक मोबाइल पढि सालनी ए आदर्श मते कहिले ए राइटर के विभूति पट्टनायक ना सुरेंद्र महांती जॉर्ज ओरेहलंकर 198 नोबेल पढ़िଛ सामुका उपन्यासर नायक स्ट्रिप को इलेक्ट्रिक टेबुल उपरे सुआई दिया गुला मस्तिष्क असह यंत्रणा रे आर्तनाद करी उठिला चित्कार करी उठिला एठी दासत्व ही स्वाधीनता एठी दुई रे दुई मिसेले पांच एठी शक्तिमानी भगवान ए सामुका मु तम हाथ जोड़ी सामुका तम आदर्श गोटे गोलाम हे जाईती सामुका तम आदर्श गोटे चाकर हे जाईती ए आदर्श मोर केवल गोटाए मत गोटाए मंत्र दासत्व ही स्वाधीनता दासत्व ही स्वाधीनता दासत्व ही स्वाधीन ए आदर्श कौन है तमरो अरे टिके होश को आसो तुम हाथ जोड़ी सामुका
তুমি দয়া করে একটু চালি যাও নহলে নহলে ମୁଁ ପାଗଳ ହେଇଯିବି ଶାମୁକା ମୁଁ ପାଗଳ ହେଇଯିବି ମରିଯିବି ଶାମୁକା ମରିଯିବି ଏ ଆଦର୍ଶ ଏ କଣ ଇଆଡେ ସିଆଡେ ଗପି ଯାଉଛ ଏ ହୋସ୍ କୁ ଆସିଲ ହୋସ୍ କୁ ଆସ ଶାମୁକା ତମ ଆଦର୍ଶର ନିଶ୍ୱାସଟା ଅଟକି ଯାଇଛି ଶାମୁକା ତମେ ଯଦି ମୋ ସହିତ କିଛି ସମ୍ପର୍କ ରଖିବ ତାହେଲେ ସେଇ ବୁଢୀ ଅସୁରୁଣୀଟା ତମକୁ ମଧ୍ୟ ମାରିଦବ ଶାମୁକା କିଏ ମାରିଦବ ତମକୁ ହାତ ଯୋଡୁଛି ଶାମୁକା ତମେ ଚାଲି ଯାଅ ଶାମୁକା ତମେ ଚାଲି ଯାଅ କହୁଛି ଚାଲି ଯାଅ ଏ ଆଦର୍ଶ ଆରେ ମୋ କଥା ଟିକେ ଶୁଣ କଣ ହେଇଛି ମୋ କଥା ଟିକେ ଶୁଣ ଏ ଆଦର୍ଶ ଆରେ ମୋ କଥା ଟିକେ ଶୁଣ ଆଦର୍ଶ ঝিলি মুবারা পাখি নিরাপদ দিলু প্রেম ছাড়ি বাগার মাতে প্রেম কলু ଆଦର୍ଶଙ୍କର କିଛି ହେଇଛି ନହେଲେ ମୋ ଆଦର୍ଶ ଏମିତି କେବେ ବି ହେଲେ ବିହେଭ୍ କରିନଥାନ୍ତି ମୋ ଆଦର୍ଶଙ୍କର କିଛି ହେଇଛି କଣ ହେଇଛି ମୋ ଆଦର୍ଶଙ୍କର ମତେ ଖୋଜି ବାହାର କରିବାକୁ ହବ ମୋ ଆଦର୍ଶଙ୍କର କଣ ହେଇଛି ଖୋଜି ବାହାର କରିବାକୁ ହବ ଆଇ ୱିଲ୍ ଫାଇଣ୍ଡ ଆଉଟ୍ ले लो मैं सपना सपना में सजना सजना में दिल्ली आ गया ए सजना में दिल्ली आ गया ए सजना मिठा सतरे हमरे लहुणी दिया हाथर चापुड़ाटा बहुत मिठा हेले मत टे दुख लगुच मोरे रूढ़िया गाले तुमर ये कौली हाथर चापुड़ाटा तुमको कष्ट लगुच ना कष्ट लगुच ना तू भाभी पालू तू गोटे झील अबे कहीं कहीं कष्ट कर देखा देखा तू हाथ टे देख कौन दिखेगी अरे देखा मुझे गल ମୋ ପାଖକୁ ଆସୁନ अरे देखा ए मो କଣ ଦେଖିବି ए मो सुनाटा टिके हाथ देखा अरे मते टिके हाथटा देखा ସେଇଠି ଆଇଥିବୁ ପାଦେ ବି ଆଗକୁ ବଢେଇବୁ କହୁଛି तू कौन कहू चाहू କଣ କହିବାକୁ ଚାହୁଁଛୁ କଣ କହିବାକୁ ଚାହୁଁଛୁ कली जुग हाथ देखा କଣ तो हाथटा देखा ପାଗଳ ହେଇଯାଉଛୁ अरे तो हाथटा देखा देखा तो अरे देखा ମୋ ପାଖକୁ ଆସୁନ କହୁଛି ମୋ ପାଖକୁ
ମାମା ସେ ପଳେଇଲା ଲୋ ମାମା ସେ ପଳେ ମୋର ସେ ଦରକାର ଲୋ ମାମା ମୋର ସେ ଦରକାର ଟିକେ ଶାନ୍ତ ହେଇଯା ବାପା ଶାନ୍ତ ହେଇଯା ଏ ମାମା ସତରେ ଝିଅମାନଙ୍କର ଏତେ ବାସ୍ନା ଥାଏ ଡ୍ରସ୍ ଠାରୁ ବି ଆହୁରି ନିଶା ଲୋ ମାମା ଏ ମାମା ତୁ ମତେ ଆଣିବାକୁ ଦେ ଲୋ ମାମା ମୋର ତ ଆଣିକି ତୁ ଦେ ସେ ପଳେଇଲା ଲୋ ମାମା ସେ ପଳେ ତୁ ମତେ ଆଣି ଦେ ବାବା ଟିକେ ଶାନ୍ତ ହେଇଯା ତୁ ମତେ ଆଣି ଦେ ତୁ ମାମା ତୁ ମୋ ଦରକାର ତୁ ମତେ ତାକୁ ଦେ ତୁ ମତେ ଦିଅ ଲୋ ମାମା ତୁ ଦେ ତୁ ଦିଅ ଲୋ ମାମା ଦିଅ ମୋର ଦରକାର Twinkle, twinkle, little star. Why on earth? What do you want? Mama, tu dia, मोर से दरकार लो मामा मोर से मामा मोर से दरकार तुमा दे तू मामा तुम मत दे दे तू किसी कर मामा तुम दे मोर से दरकार हेलो मामा Twinkle, twinkle, little star. Why on earth? What do you पिता माता सुकल्याणे पुत्र हुए सुखी पुत्र जेबे सुखी हुए कुल गोत्र रखी अनुपमा बड़ पुआ मोर वंश को उद्धार करिब पितृपुरुष को पिंड दब कुल धर्म रखिब अपुत्री कनारे देउल गले देउल दियो लुचाई अपुत्री कनारे मुह चाहिए कामना पूर्ण न हो अपुत्र कनारी कंचड़ार मुक्ति पाइबा पाई मु शिवा मुंडरे पानी ढाली गोटे पुओ मागिली हेले ठाकुर मते एमिति गोटे पुओ मु तम पाखरे की भूल करी जगन्नाथ कहीं मते एमिति गोटाए पुओटे देल मते आज केमिति लागुछि जानिछ आम पाखरे गोटे जगा बलिया गोटे पुओ था खूब भलो हेइता अनुपमा जगा को देखिला दिन मते भी ठीक सेमिति लागुछि हेले केमिति ताको कहिबी मु होची सेही वशिष्ठ मिश्र जो वशिष्ठ मिश्र पई ता परिवारटा उजुड़ी जाईची जानिछ अनुपमा आज मो सोनिया कथाटा भारी मने पड़ुछि अनुपमा तू सोनिया सोनिया रे ए सोनिया जन्म देइचु बोली रे डगर करम तो देई नाहु विधाता कपाळ फटारे डगर सठी जाहाले की ताई अनुपमा ए सोनिया कटस्वर जो दिन पिला माने मरी जाइथिले जो दिन पिला माने हजि जाइथिले ता स्त्रीटा मरी जाइथिला एमिति से बाहुनी कांदुथिला एमिति बाहुनी से गीत गाउथिला सोनिया सोनिया रे ए सोनिया
ଭିକାରୀ ଟିକେ ପଇସା ଦିଅ ବାବୁ, ତମର ଧର୍ମ ହବ ବାବୁ। ଦେଖୁଛ ଅନୁପମା, ମୋ ସାଙ୍ଗ କେମିତି ବିକଳ ହେଇ ଭିକ ମାଗୁଛି। ଏ ସୋନିଆ, ତମେ ଏତେ ଦିନ କୋଉଠି ଥିଲ? ଆମେ ତମକୁ କେତେ ଖୋଜିଲୁ, ହେଲେ କୋଉଠି ପାଇଲୁନି। କୁଆଡେ ଯାଇଥିଲ ତମେ? ଏ ସୋନିଆ, ଆରେ ମୁଁ ତୋ ସାଙ୍ଗ ବିସିଆ। ଏଇ ଦେଖ ସୋନିଆ, ଏଇ ଦେଖ, ପିଲାଦିନେ ଯୋଉ ମୁଁ ଜାମୁ ଗଛରେ ଚଢିଥିଲି, ପଡିଯାଇ ମୋ ହାତରେ କେମିତି ଖପରା ବସି ଯାଇଥିଲା। ତୁ ଦେଖୁଛୁ, ଆରେ ମୁଁ ତୋ ସାଙ୍ଗ ସେଇ ବିସିଆରେ। ମତେ ତୁ କଣ ଚିହ୍ନି ପାରୁନୁ? ମା, ବାବୁଙ୍କ ମୁଣ୍ଡ ଭଲ ନାହିଁ କି? ସିଏ ମତେ ଏମିତି କାହିଁ କହୁଛନ୍ତି? ମୁଁ ତ ବୁଢା ଭିକାରୀଟା, ମୁଣ୍ଡ ଫଟା ଖରାରେ ବୁଲି ବୁଲି ଭିକଟିଏ ମାଗୁଛି। ମା, ଏ ବୁଢା ଭିକାରୀଟାକୁ ଟଙ୍କାଟେ ଦିଅ ମା। ପଇସାଟେ ନୁହଁ ରେ, ପଇସାଟେ ନୁହଁ ସୋନିଆ। ତୁ ଯଦି ପାରିବୁ ମୋର ସବୁ ସମ୍ପତ୍ତି ନେଇଯା। ମତେ ଥରେ ସାଙ୍ଗ ବୋଲି ଡାକି ଦେ ରେ। ହେ ସୋନିଆ, ମତେ ଥରେ ସାଙ୍ଗ ବୋଲି ଡାକି ଦେ। ଆ ଏଇଠିକି ଆ। ଏଇଠି ତୁ ବସ, ତୁ ଏଇଠି ବସିବୁ। ତୁ ଭିକ ମାଗିବା ଦରକାର ନାହିଁ, ତୁ ଭିକ ମାଗିବା ଦରକାର ନାହିଁ। ବଡ ଲୋକ ବାବୁ, ହେଲେ ମୋ ଥାଳି, ଏ ଥାଳି ମୋ ପାଇଁ ଭଗବାନ। ତୁ ମୋ ଭଗବାନକୁ ଫିଙ୍ଗି ଦେଲୁ କାହିଁକି? କାହିଁକି ରେ ବାବୁ, ତୁ ମୋ ଭଗବାନକୁ କାହିଁକି ଫିଙ୍ଗି ଦେଲୁ? ହେ ସୋନିଆ, ଇଚ୍ଛା ବଡ ହେଲେ ଲୋକ ନୁହେଁ ରେ। ପଇସା ଟିଏ ଦବୁ, ନହେଲେ ଦୁଆର ମୁହଁରୁ ଫେରେଇ ଦବୁ। ତା ବୋଲିକି ମୋ ଥାଳିଟାକୁ ଫୋପାଡି ଦବୁ? ଏ ସୋନିଆ, ଆରେ ମୁଁ ବଡ ଲୋକ ନୁହେଁ ରେ, ମୁଁ ତୋ ସାଙ୍ଗ ବିସିଆ। ସାଙ୍ଗ କାନ୍ଧରେ କାନ୍ଧ ମିଶୁଥିବା ଲୋକ ସହିତ ସାଙ୍ଗ ବସାଯାଏ। ତୁ ଆକାଶରେ, ତୁ ମାଟି ଉପରେ, ତୋ ମୋ ଭିତରେ ସାଙ୍ଗ କେମିତି ହବ? ବାବୁ, ମାଗିବା ଠାରୁ ହୀନ ନାହିଁ କି ଦବା ଠାରୁ ପୁଣ୍ୟ ନାହିଁ। ପଇସାଟିଏ ଦବୁନି ବୋଲିକି ମତେ ସାଙ୍ଗ ବୋଲି କହୁଛୁ, ମୋ ଭିକାରୀ ପଣିଆକୁ ତାଚ୍ଛଲ୍ୟ କରୁଛୁ। ପଇସାଟିଏ ପଛେ ନ ଦିଏ, ହେଲେ ତ ସାଙ୍ଗ ବୋଲି କହି ମତେ ଆଉ ବେଜିତ କରନା ରେ। ଏ ସୋନିଆ, ମୁଁ ଯଦି ସତକୁ ସତ ତୋ ଭଳି ଭିକାରୀ ହେଇଯାଏ, ମୁଁ ଯଦି ଆକାଶରୁ ଆସି ତୋ ସହିତ ମାଟିରେ ଛିଡା ହୁଏ। ଭିକ ମାଗିବା ଏତେ ସହଜ ନୁହଁ ବାବୁ। ଦେଖୁଛୁ, ମାଲିକର ପାଞ୍ଚଳ ବାହାର ଖାଇ ଖାଇ ଏ ପିଠିର ଚମଡ଼ାଟା ଫାଟି ଯାଇଛି। ଭିକ ମାଗିବା ସହଜ ନୁହେଁ ବାବୁ। ଭିକ ମାଗିବାକୁ ହେଲେ ମାଲିକର ପାଞ୍ଚଣ ପାହାର ଖାଇବାକୁ ହୁଏ। ପଞ୍ଚଣ ପାହାର ଖାଇବା ଏତେ ସହଜ ନୁହଁ ବାବୁ। ଆଉ ମୁଁ ଯଦି ମାଲିକର ପାଞ୍ଚଣ ପାହାରକୁ ହସି ହସି ଖାଇବି, ଆଉ ତୋ ଭଳି ବୁଲି ବୁଲି ମୁଁ ଭିକ ମାଗେ। ହେଇ, ତମେ କଣ କହୁଛ? ସୁଦାମା, ଦ୍ୱାରକାର ଅଧିପତି ଶ୍ରୀକୃଷ୍ଣ ଭଗବାନ ସେଦିନ ଯେତେବେଳେ ସୁଦାମାର ପାଦ ଧୋଇ ଦେଇଥିଲେ, ସେତେବେଳେ କଣ ମା ଲକ୍ଷ୍ମୀ ବାରଣ କରିଥିଲେ? 60 ପଉଠି 64 ମଣୋହି କରୁଥିବା ପ୍ରଭୁ ଭଗବାନ ଶ୍ରୀକୃଷ୍ଣ ଯେତେବେଳେ ସୁଦାମାର ଖୁଦ ଭଜାକୁ ଅତି ଆନନ୍ଦରେ ଖାଇ ଦଉଥିଲେ, ସେତେବେଳେ ଏକ ଲକ୍ଷ୍ମୀ ଠାକୁରାଣୀ ଆପତ୍ତି କରୁଥିଲେ? ଆଜି ମୁଁ ମୋ ସୁଦାମାକୁ ଦେଖେଇ ଦେବି ଏ ବଶିଷ୍ଠ ମିଶ୍ରର ତା ବନ୍ଧୁତ୍ୱ ହବା ପାଇଁ ଯଥେଷ୍ଟ ଯୋଗ୍ୟତା ଅଛି। ଆଉ ଅନୁପମା, ତମେ ହବ ମୋ ମାଲିକାଣୀ, ଆଉ ମୁଁ ବୁଲି ବୁଲି ଭିକ ମାଗିବି। ଏ ଆଖିର ଲହୁରେ, ଏ ଆଖିର ଲୁହରେ, ଏ ଛାତିର, ଏ ପିଠିର ଲହୁରେ, ଆଉ ମୋ ଦେହର ଝାଳରେ ମୁଁ ପୂର୍ଣ୍ଣ କରିବି ଏ ସାଗର ବିଖ୍ୟାତାରେ। ଅନୁପମା, ତମେ ଯାଅ ଅନୁପମା, ଘରୁ ଗୋଟେ ବାଡ଼ି ନେଇ ଆସିବ ଅନୁପମା। ତମେ ଯାଅ ଅନୁପମା, ତମେ ଯାଅ। ମୁଁ କହିଲି ତମେ ଯାଅ, ଯାଅ ଅନୁପମା। ତୁ ପାରିବୁନି ବାବୁ, ତୁ ପାରିବୁନି। ତୁ
କୁଆଡ଼େ ଯାଇପାରିବୁନି ତୁ ଆଜି କୁଆଡ଼େ ଯାଇପାରିବୁନି ତୁ ଏଇଠି ବସିବୁ ଆଜି ବସି ମୋ ବନ୍ଧୁତ୍ୱର ତୁ ପରୀକ୍ଷା ନେବୁ ଦଶଟି ଗୋପାଳ ସୂର୍ଯ୍ୟ ଚନ୍ଦ୍ର ନବଗ୍ରହ ଦେବତା ମାନେ ତୁମେ ଆଜି ସମସ୍ତେ ସାକ୍ଷୀ ରୁହ ଏ ବଶିଷ୍ଠ ମିଶ୍ର ଦେବାକୁ ଯାଉଛି ତା ବନ୍ଧୁତ୍ୱର ଚରମ ଅଗ୍ନି ପରୀକ୍ଷା ଅନୁପମା ଏ ମାଲି ଏ ଭିକାରୀଟା ଭାରି ଅଳସୁଆ ହେଇଗଲାଣି ମାଲି ତମେ ତା ପିଠିରେ 5 ଜଣର ପାହାର ବସାଅ ବସାଅ ମାଲି ତମକୁ ତମ ସ୍ୱାମୀର ରାଣ রাজা কাটুচি ঘাসা বন্ধু পাই বন্ধু বড় কাটা শিকারে আরে বাবু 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 আরে পয়সাটে দিয়া মোর খানা এ কাহানি শুনি পাছে ইতিহাস কাটে বন্ধুরা প্রেমরে নগর বন্ধু বন্ধুরা প্রেমরে নগর বন্ধু দরিয়া কুলারা দরদি বন্ধু দরিয়া কুলারা দরদি বন্ধু दरिया कुलारा दरदी बंधु दरिया कुलारा दरदी बंधु सोनिया मु आज बड़ लोक नुहरे मु आज तो भली भिकारी देख तो भलिया 5 जण पहाड़ खाई मु भिक नहीं आसी आमे आज 2 जण जाक समान रे हे सोनिया तू ए सब जाक पैसा नहीं जा रे तू थरे मते सांगटे बोली डाके तू मते थरके सांगटे बोली डाके ए पैसा रु गोटिए पैसा मु रखी सब पैसा तो पाखरे रखे तोर हजि जाइथिबा सांग जदि केबे मिल जाए ताकू मो तरफरु ए पैसा दे दबु आउ जदि से मरी जाइथिबार सुनिबु ताहले ता 11 दिन किछि ब्राह्मण आनी खुआई दबु
ମନ୍ଦିରକୁ ଯିଏ ଆସିବ ସେ ଆମ ଘରକୁ ପଠେଇଦେବେ। ଏ ସାନ ଭାଇ ତୁ କେତେବେଳେ ଆସିବୁ? 10 ମିନିଟ୍ କହି ଆସିକି ଅଧଘଣ୍ଟା ହେଲାଣି, ହେଲେ ତୁ କିଛି କାମ କରିନୁ। ସବୁ କାମ ମତେ କରିବାକୁ ପଡୁଛି। ଏଇ ବେଶୀ କପୁଛୁ, ଶୀଘ୍ର ଆସି ଘରେ ପହଞ୍ଚ। ଏ ସାନ ଭାଇ ଏଇ ତୁ ଶୀଘ୍ର ଆସି ଘରେ ପହଞ୍ଚ। ମତେ ଲାଗୁଛି କିଏ ବୋଧେ ଆମ ଘରକୁ ଆସିଛନ୍ତି। ମତେ ଲାଗୁଛି ମନ୍ଦିର ନନା ପଠେଇଛନ୍ତି। ହଉ ହଉ ତୁ ଶୀଘ୍ର ଆସି ରହ। ମା ସେଠି କାହାକୁ ଅପେକ୍ଷା କରିଛନ୍ତି? ଆସୁନାହାନ୍ତି, ଭିତରକୁ ଆସନ୍ତୁ। ନମସ୍କାର ମା। ଆଚ୍ଛା ମା, ଆପଣଙ୍କୁ ମନ୍ଦିର ନନା ପଠେଇଛନ୍ତି। ଆସନ୍ତୁ ନା ମଉସା, ଭିତରକୁ ଆସନ୍ତୁ। ତମେ ସେ ଝିଅ ନା ଯା ଭାଇଙ୍କର ଆଜି ଜନ୍ମଦିନ? ହଁ ମାଉସୀ, ଆଜି ମୋ ଭାଇର ଜନ୍ମଦିନ। ଆଉ ଆପଣ କେଉଁଠି ଠିଆ ହେଲେ? ଆସନ୍ତୁ ଭିତରକୁ ଆସନ୍ତୁ। ଆଗେ ଗୋଡ଼ ହାତ ଧୋଇଦେବେ। ମୁଁ ଆପଣଙ୍କ ପାଇଁ ସବୁ ରେଡି କରି ରଖିଛି। ଭାତ, ଡାଲି, ଖଟା, କ୍ଷୀରି ସବୁ ରାନ୍ଧିଛି। ମନ ଶାନ୍ତି କରି ଖାଇବେ। ଆଉ ଗଲାବେଳେ ମୋ ବଡ଼ ଭାଇକୁ ଟିକେ ଆଶୀର୍ବାଦ କରିକି ଯିବେ। ଆସନ୍ତୁ ନା ମା, ଭିତରକୁ ଆସନ୍ତୁ। ମଉସା, ମା ଆମ ପେଟକୁ ଭୋକ ନାହିଁ କି ଆମେ ଏଠିକି ଖାଇବାକୁ ଆସିଲ? ଆଉ ଭୋକ ପେଟକୁ ହୁଏ ରେ ମା, ହେଲେ ଆମ ମନରେ ପ୍ରବଳ ଭୋକ। ହଁ ତାହେଲେ କ'ଣ ପାଇଁ ଆସିଛନ୍ତି? ଆପଣମାନଙ୍କୁ କ'ଣ ଦରକାର? ଏ ମା, ଯୋଉ ବଡ ଭାଇର ଆଜି ଜନ୍ମଦିନ ପାଳନ କରୁଛୁ, ହଁ ତତେ ସେଇ ବଡ ଭାଇର ରାଣ ଖାଇବାକୁ ପଡିବ। କ'ଣ କହୁଛନ୍ତି ମଉସା? ମୋ ବଡ଼ ଭାଇର ରାଣ କାଇଁ ଖାଇବି? ତା ଛଡ଼ା ମୋ ଏତେ ପାଇଲା ଦିନଠୁ ମୋ ବଡ଼ ଭାଇର ଜନ୍ମଦିନ ପାଳୁଛି। କାଇଁ ଆମ ଘରକୁ ତ ଯିଏ ଆସିଛନ୍ତି ସେ ତ ଏମିତି କେବେ କଥା କହିନାହାନ୍ତି। ତା ଛଡ଼ା ମୋ ବଡ଼ ଭାଇର ରାଣ କାଇଁ ଖାଇବି? କ'ଣ ପାଇଁ ଖାଇବି ନା? ତାହେଲେ ଆମେ ଏଠୁ ଚାଲି ଯାଉଛୁ ରେ ମା। ଆମେ କେତେ ଆଶା ନେଇ ଆସିଥିଲୁ, ହେଲେ ଆମ କପାଳ ତ ଫଟା। ଆମେ ଆଉ କାହିଁ ତୋତେ ଦୋଷ ଦେବୁ? ଆମେ ଚାଲି ଯାଉଛୁ, ଚାଲ। ଆମେ ଶୁଣନ୍ତୁ, ମୋ କଥା ଟିକେ ଶୁଣନ୍ତୁ। ଶୁଣନ୍ତୁ, ସେ ମୋ ବଡ଼ ଭାଇ ନୁହେଁ, ସେ ହଉଛି ମୋ ପାଇଁ ବଡ଼ ଠାକୁର। ଆପଣ ଯଦି ଏମିତି ଖାଲି ହାତରେ ଚାଲିଯିବେ ମୋ ବଡ଼ ଭାଇର ଅମଙ୍ଗଳ ହବ। ତା ଛଡ଼ା ଆପଣମାନେ ମୋ ବଡ଼ ଭାଇର ରାଣ ପକେଇଛନ୍ତି। ମୁଁ ତ ଜାଣିଛି ଆପଣମାନେ ମୋ ଠାରୁ କ'ଣ ମାଗି ନେବାକୁ ବସିଛନ୍ତି, ହେଲେ ମୁଁ ଆପଣଙ୍କୁ କଥା ଦେଉଛି, ଆପଣମାନେ ଯାହା କହିବେ ମୁଁ ଆପଣଙ୍କ କଥା ରଖିବି। କୁହନ୍ତୁ ମଉସା। ତତେ ଆଦର୍ଶକୁ ଭୁଲି ଯିବାକୁ ପଡିବ। କ'ଣ କହିଲେ? କ'ଣ କହିଲେ ଆପଣ? ମୁଁ ଆଦର୍ଶକୁ ଭୁଲିଯିବି? ମୁଁ ଭାବୁଥିଲି ଆପଣ ନିହାତି ଗୋଟେ ଭଦ୍ର ଲୋକ ହେଇଥିବେ। ବାହାରନ୍ତୁ, ଏ ଘରୁ ବାହାରନ୍ତୁ। ଆପଣମାନେ ବାହାରନ୍ତୁ। ଆପଣ ଏ ଝିଅ, ତୁ ଆମକୁ କଥା ଦେଇ ସାରିଛୁ। କଥାକୁ ମୁଁ ଫେରାଇ ଦଉଛି। କ'ଣ ପାଇଁ ମୁଁ ଆଦର୍ଶଙ୍କର ରାଣ ନିୟମ ପଟକେଇଲା? ଆଦର୍ଶ ହଉଛନ୍ତି ମୋ ଜୀବନ, ଆଦର୍ଶ ହଉଛନ୍ତି ମୋ ଭଲ ପାଇବା। ଆଦର୍ଶଙ୍କ ବିଷୟରେ ଏମିତି କହିବାକୁ ତମର ସାହସ କେମିତି ହେଲା? ତା ଛଡ଼ା ଆଦର୍ଶଙ୍କ ବିଷୟରେ ଏମିତି କହିବାକୁ ତମେ ମାନେ କିଏ? ଆମେ ହଉଛୁ ଆଦର୍ଶର ବାପା ମା। ଭାବିଥିଲି ଆପଣଙ୍କ ସହିତ ଯୋଉଦିନ ଦେଖା ଆପଣଙ୍କ ପାଦ ତଳୁ ଉଠିବା ପାରେ, ହେଲେ ଏମିତି ପରିସ୍ଥିତିରେ ଆପଣଙ୍କ ସହିତ ଦେଖା ହେଇଗଲା ଯେ ନା ଆପଣଙ୍କ ଠାରୁ ଗୁଟିଆ ମାରି ପାରୁଛି, ନା ଏ ଘରୁ ଧକ୍କା ମାରି ବାହାର କରିପାରୁଛି। ଆପଣଙ୍କୁ ତ ଭଗବାନ ପରି ପୂଜା କରୁଥିଲି, କାହିଁକି ଆପଣ ଏମିତି ଅସୁର ପାଲଟି ଗଲେ? କାହିଁକି ଏମିତି ଆପଣ ଅସୁର ପାଲଟି ଗଲେ? ସବୁ ପାଇଁ ଦାୟୀ ହେଉଛୁ କେବଳ ତୁ। ମୋ ପାଇଁ କ'ଣ ହେଇଛି? ମୁଁ କ'ଣ କରିଛି? କୁହନ୍ତୁ ମା, ମୋ ପାଇଁ କ'ଣ ହେଇଛି? କୁହନ୍ତୁ ମଉସା, ମୁଁ କ'ଣ କରିଛି? କହୁନାହାନ୍ତି କାହିଁକି? ମଉସା କୁହନ୍ତୁ କ'ଣ କରିଛୁ? ତୁ ବଡ ଭାଇ ରାଣ ଖାଇ ସତ୍ୟ କରିଛୁ। ମୁଁ ସେ ସତ୍ୟକୁ ଭାଙ୍ଗି ଦଉଛି। ଆପଣ ଯଦି କହୁଛନ୍ତି ମୁଁ ଆଦର୍ଶକୁ ଭୁଲିଯିବି,
तार गोटाए कथा मन रखतु आदर्श ठार केबे भी अलग आई पारिबे आदर्श होत केवल मोर आदर्श को लेके बहुत दूर को चली जीवी बहुत दूर को चली जीवी ता पूर्व तू मते मारी दे चली जा ए सानो भाई तू सुनिल ना एमान को कथा सुनिलु ना ए माने कहउछते मु कोड आदर्श को बोली एमान को बड़ पुआ को बाहा केही तो न तू तो जानिछु वो आदर्श को केते भलो पाए वो आदर्श को सहित धोखा केबिति करबी अले मु तो चाहूती तू आदर्श को धोखा दे प्रतारणा कर आदर्श सहित चुप एकदम चुप कौन कहलु तू तबे समस्त हो गोटाई लेखा हिपोक्रे समस्त गोटाई लेखा हो हिपोक्रे गोटाए कथा मन रख आदर्श केवल मोर आदर्श को छाड़ी गोटाए बोलते भी बची पारिबे आदर्श को नहीं एई बहुत तरह पे चली जीवी बहुत दूर को चली जीवी ताले सबुदिन पाई तते तो बड़ भाई को हरैबा को पड़िबो कौन कहलु तू अबे कौन कहलु हलो सामुका आमको मनीष करबा पई आम बड़ भाई बिक्री है सारिची आमे सिना सहर रे रहूचे आकाश रे उड़ीबा पई स्वप्न देखुचे हेले आमको मनीष करबा पई आम बड़ भाईटा गोलाम हो जाइलो टली तार बंसी सब बंधा पड़ी जाइए सी भी बंधा पड़ी जाइए सबुका सी भी बंधा पड़ी जाइए ए सर भाई तू बिच कहू ना मो भाई केबे बंधा पड़ी परिबनी मो भाई केबे बंधा पड़ी परिबनी ए सर भाई मो भाई को बंधा पकई किए ए मो भाई को गोलाम करी रखी किए मो तो भाई को गुलाम करी रखी तबे मो भाई को गोलाम करी रखी चीन मदा खेपरे चीन देख भलो बाबरे ए काहे के ए मो बड़ भाई के दोस्त करिछि ए काहे के तारे तो बड़ सर्वनाश करबा को बोलतिस ए मो भाई के दोस्त करिछि कोना काहे के मो बड़ भाई के दोस्त करिछि खाली तो बड़ भाई नुहे तबे समस्त मो गुलाम मो जहा कोई भी मो कथा मानिबा को बाध्य और कहउछती आपण ओ कि तो आपण को कथा मानिबा को बाध्य नै मो कथा न मानिले तू गोटे सामान्य टली वाला रो भौड़ी आई तो मो ऊपर जवाब दउछु मो कथा मानिबा को तू बाध्य मु ठीक जानी पारुछि से दिन मो पुतरा देखि सला परे काहे की पागल हेइ जे मो पुतरा मत गोटे सामान्य खेलना मागिछि से खेलना मुझे ताको न दिए ताले त मन दुख हबनी तू होच मो पुतरा पाई सेई खेलना कोन कहला आपण मो आपण को पुतरा पाई गोटे खेलना हाँ खेलना कोन कहला आपण आउ तोरे पचाछि आपण को पुतरा पाई गोटे खेलना हाथ गोटे खेलना जदि तुम प्रस्ताव रे राजी न हो ताहले तो प्रेमिक मरिबो तो भाई मरिबो तमे समस्ते मरिबो नहीं मैडम मु आपन कथा दउची मैडम आपन को बड़ पुत्र सहित मो भौणी निश्चय बाहागर हबो हे सानो भाई कोन कहउछती तू सुनुछु ना ए सानो भाई तू भी भलो भाବରେ ଜାଣିଛୁ आदर्श को चढ़ी गोटाई बहुत अभी बंची पारि ए सानो भाई तो किछ कहउनो काहे ए सानो भाई पाटी बंद कर तू चुप कर बड़ माने कथा हला बेले सामने माने कथा हुए कथा को तू शिखिनु बड़ भाई तो देई शिक्षा जाईची मैडम आपण जानते मैडम मु आपण कथा कहउची आपण को बड़ पुत्र सहित मो भौणी निश्चय भाग रब गुड वेरी गुड
पुतुरा आ भाई बाहब हरिबोल रो भौणी समस्त रिमोट रहिबो मो हाथ मु जेमिति स्विच टिपिबी एही समस्ते सेमिति चलिबे समस्ते साइना डेंजर साइना हसिले स्वीट हसीना आउ रागिले नागिना কথা দেই দেলু না তো বড় ভাই আমକୁ বাপা এই পরিস্থিতি ভাই কে পালিছে বড় ভাই কে ন পচারি তু এতে বড় নিষ্পত্তিটা নেই গলু না এ সান ভাই এই কাই কেমতে নিষ্পত্তি নেলু এ বড় ভাই কে ন পচারি তু কাই কেমতে নিষ্পত্তি আলো মারি দে মতে আলো বিদা কইটা মারি মো ছাতি কু ফটাই দে মু বি আউ বଞ୍ଚିବା କୁ ଚାହୁଁଲୁ ସାମୁକା ଏମିତି ପର ହାତରେ ଗୁଲାମ ହେଇ ମରିବା ଅପେକ୍ଷା ମରିଯିବା ବହୁତ ଭଲ ମରିଯିବା हे सानो भाई तू मारी परिबिनी ए ସାମୁକା ଆଲୋ ମାର ମତେ ए सानो ଆଲୋ ମାର ମତେ ଏ ସାମୁକା ଆଲୋ ମାର ମତେ कोई नहीं बड़ा वो परिबिनी ମାର ମତେ ସାମୁକା ଆଲୋ ମାର ମତେ वो परिबिनी ପାରିବୁନି ତ ସାମୁକା ଏ ଦେখ ସାମୁକା ए सानो भाई बड़ो भाई जेत बड़े पचारिबो सबकालो पिठीरे बसी दड़ मुकुट पिंधि माही गलो हेले तो बड़ो भाई टाको तोर बंधु वेश देखा को मिलिला ବଡ ଭାଇ ପଚାରିବ ସାଗର ରେ ତୁ ବଡ ଲୋକ ଘରେ ବାହା ହେଇଗଲୁ तो भाई को टिके भोजी खाइबा को डाकिलुनी हे सानो भाई आमे अब बड़ भाई को केबिति सामना करिबनो ए केबिति सामना करिबानी लो सामुका बड़ मामे मो बड़ भाईटा को मारी दबो ए सामुका पुराणर राजा राणी कहानी परी आम भाई भौणी को जीवन कहानी सेमिति पलटि जाइछिलो अनेक पूजा अर्चना परे रानी पुओटीए पाइले ज्योतिष कहला ए पुआ जदि तम पाखे रहिबो कि ए पुआ को जदि तम पुआ बोली कहबो ताले पुआटा खूब कम दिन भितर मरी जीव छाती रे पथर रखी रानी कहले राजा ए पुआ को नहीं मंदिर पूजारी को दे दियो से पुआ पछे आमर हेई न रहू कई ताको आम पुआ बोली न कहतु हेले से जोठी रहू बचिकी रहू लो सामुका ए सानो भाई ए सामुका आम बड़ भाई बच्चा आमर है न रहू कई ताको आम भाई बोली न कहतु हेले सी जोठी रहू बचिकी रहू ये कौन कहूच तो आलो तू मन को बुझाई दे आ भाबिले ए किछि दिन तळे आम भाईटा गाड़ी एक्सीडेंट रे मरी गला
ତାକୁ ମାରିଦେ ତାକୁ। ମୁଁ ତାକୁ ମାରିବିନି, ମୁଁ ବଡ଼ ଭାଇକୁ ମାରି ପାରିବିନି। କାହିଁକି ମାରି ପାରିବୁନି? ଚକିତର ନ ମାରି ପାଇଲେ ତାଠାରୁ ଟ୍ରେନିଂଟା ନେଇଯିବୁ। ମୋ ସାଙ୍ଗ ଜଗା ଟଲିବାଲାଟା ମରିଗଲା ତ, ସେଥିପାଇଁ ଖବର ଦେବା ପାଇଁ ଆସିପାରିଲିନି। ଭଲ ମଣିଷଟା ଥିଲା ରେ, ଭାଇ ଭଉଣୀକୁ ମଣିଷ କରିବ ବୋଲି ଦିନ ରାତି ଏକ କରିଦେଇଥିଲା। ହେଲେ ହିନି ମାନିଆଟା ଉପରେ ଆନ୍ଧ୍ରା ଟ୍ରକଟା ଚଢିଗଲା। ଆବେ ସଂକୀର୍ତ୍ତନ ପଡ଼ିଆନି କଣ କହିବେ? ମୋ ଭାଇ ନାର କଣ କହିବେ? ଆବେ ମୋ ଭାଇ ନାର ପଦା କଥା କହିଲେ ମୋ ତଣ୍ଟିକି ଚିପି ମାରି ଦେବେ। କୋଉ ଭାଇ କଥା କହୁଛୁ ବେ? ଯୋଉ ଭାଇ ପଛରେ କଣ ଟିକେ କହିଦେଲି ବୋଲି ତୋ ରାଗଟା ପଞ୍ଚମକୁ ଉଠିଗଲା। ଏବେ ପରା ସେଇ ଭାଇଟାକୁ ମାରିଦେଲୁ। ସେଇ ଭାଇ କାନରେ ବସି ତମେ ମାନେ ସ୍କୁଲ ଯାଇଥିଲ। ସେ ଭାଇ ପେଟରେ ଓଦା କପଡା ପକେଇ ତମ ମାନଙ୍କ ପାଟିରେ ଆହାର ଦେଇଥିଲା। ତା ନ ହେଇଥିଲେ ତମେ ମାନେ ବଡ ଦାଣ୍ଡରେ ବସି ଭିକ ମାଗିଥାନ୍ତ ଭିକ। ଅଥଚ ସେ ଭାଇଟାକୁ ତମେ ମାନେ ମାରିଦେଲ। ସେ ତମକୁ ଟିକିଏ ଦେଖିବ ବୋଲି କେତେ ଡହଳ ବିକଳ ହେଉଛି ରେ। ସେ କଥା କେହି ନ ଜାଣିଲେ ମୁଁ ଜାଣିଛି। ତମକୁ ଆଖିରେ ସପନ ଦେଖୁଥିଲା ରେ, ଏବେ ଦିନରେ ସପନ ଦେଖିଲାଣି। ସିଏ ଆସିପାରୁନି ବୋଲି ମତେ ଠେଲି ଠେଲିକିଆ ତମ ପାଖକୁ ପଠେଇଛି। ଜଗାରେ ମୁଁ ଯଦି ଜାଣିଥାନ୍ତି ଏଠିକି ଆସି ତ ମଲା ଖବର ଶୁଣିବି ବୋଲି ସତ କହୁଛି ରେ ଜଗା, ମୁଁ ଏଠିକି ଜମା ଆସିନଥାନ୍ତି। ଜମା ଶୁଣ, ଜଗା ସବୁ ପଠେଇଛି, ଏଇଠି ରହିଲା। ଗୋଟେ ମରି ମୁଣ୍ଡିଆ ଟଲି ବାଲା ପଠେଇଛି ବୋଲି ତାକୁ ଫିଙ୍ଗି ଦେବନି ରେ। ଯଦି ଖାଇବାକୁ ଇଚ୍ଛା ନ ହୁଏ ଗୋଟେ ମରି ଯାଇଥିବା ବଡ ଭାଇର ତିକି ତାଲ ଭାବି ତାକୁ ତୁମେ ଟିକେ ତୁଣ୍ଡରେ ପାଇଦେବ। ବଡ଼ ଭାଇ ଖାଇବା ପଠେଇଛି, ସାନ ଭାଇଟା ତ ଖାଉଟି, ମୁଁ କେମିତି ଖାଇବି ଯେ? ଏ ସାନ ଭାଇ, ଏଇ ତୁ ଟିକେ ମାର୍କେଟ ଯାଉନୁ, ଦେଖୁନୁ ମୋ ସାର୍ଟଟା କେମିତି ଚିରି ଯାଇଛି। ଯାଉନୁ ଟିକେ ରଫୁ କରି ଆଣିବୁ। ଚାଟ ମାର୍କେଟ ଯିବି? ହଁ ମାର୍କେଟ ଯିବୁ, ଯାଉନୁ ଟିକେ ରଫୁ କରି ଆଣିବୁ। ଆଲୋ ଘରୁ ଯାଇକି ଶାଢ଼ୀଟା ଆଣୁନୁ। ଶାଢ଼ୀ? ପୁଣି ଶାଢ଼ୀ ଆଣିବାକୁ ପଡ଼ିବ। ଆଉ ଶାଢ଼ୀ ନ ଆଇଲେ ମାର୍କେଟ ଯାଇ କଣ କରିବି ଯେ? ସାନ ଭାଇ ଯାଉନୁ ଟିକେ ଦେଖି ଆସିବୁ ଦୋକାନ ଖୋଲିଛି ନା ନାଇଁ। ଆଲୋ ତୁ ଯାଉନୁ ଶାଢ଼ୀ ଆଣିକି ଆସିବୁ। ରାଗୁଛୁ କାହିଁକି? ଯାଉଛୁ। ଆବେ ଯା।
ए सानो भाई बड़ भाई पटई पिटा कटे कड़ तपने संपर्कार सुताखिया छाड़ी चिकी रखा तारा टाका कुबा भूली चिकी ओ रंगा बोली मुहारे केते लुचिबो निज कुबा केते दिन जाए ठकिबो एई तो जीवन एई तो संसार बैसाखी खरा केते चित खरा जन्मालुआरे भात कहीं